ຈະເລີນພອນເດີ ຍາດໂຍມທຸກຄົນທຸກທ່ານເນາະ. ທັກທາຍເຊົ້າວັນທີ 5 ພຶດສະພາຄົມ 2568. ເລື່ອງລາວໃນໂລກມີໃຫ້ສຶກສານະ. ສຳລັບຜູ້ທີ່ເຂົ້າໃຈທຳກໍຊິໄດ້ສຶກສາຄືວ່າລະ. ແຕ່ວ່າການສຶກສາກໍ ຜູ້ບໍ່ເຂົ້າໃຈໃນທຳກໍສຶກສາຄືກັນນັ້ນລະ. ສຶກສາແບບໂລກກັນນະ ແບບກິເລດນັ້ນລະ. ສຶກສາແບບຄວາມຢາກ ສຶກສາແບບຄວາມຍຶດ. ໄດ້ສຶກສາໃນທາງທຳ ໄດ້ສຶກສາເພື່ອລະ ເພື່ອວາງ ເພື່ອບໍ່ຍຶດ ເພື່ອຖອນນັ້ນລະ ຖອນອຸປາທານຂັນນະນະ. ໃນທາງທຳນະ ຮຽນຮູ້ເພື່ອລະ ສຶກສາເພື່ອລະ. ທາງໂລກນີ້ສຶກສາເພື່ອຍຶດ ເພື່ອໄດ້ ເພື່ອມີ ເພື່ອເອົາ ແນວໃດຊິໄດ້ຫຼາຍເນຍ ສຶກສາກັນ ແນວໃດຊິໄດ້ເງິນເດືອນຫຼາຍ ໄດ້ເງິນຫຼາຍຫັ້ນລະ ໄດ້ສິ່ງທີ່ປາດຖະໜາ ເອົາມາຫຼາຍໆຫັ້ນນະ. ຮຽນຮູ້ກັນ ເພື່ອທີ່ຊິເອົາ ເພື່ອໄດ້ຫຼາຍກໍວ່າເກັ່ງ ສະຫຼາດ ນັ້ນ ທາງໂລກເປັນນັ້ນນະ. ມີຄວາມຮູ້ຫຼາຍກໍສາມາດຫາເງິນໄດ້ຫຼາຍ ເພາະວ່າມີການຮຽນຮູ້ຫຼາຍເດ້ ຮຽນຮູ້ທາງໂລກ ຮຽນຮູ້ຫຼັກການທີ່ຊິເອົາຫັ້ນນະ. ຫຼັກການໃນທາງທຳນີ້ ຮຽນຮູ້ຫຼັກການເພື່ອໃຫ້ມັນໝົດ ເພື່ອໃຫ້ມັນສະຫຼາຍຄວາມຍຶດ ຄວາມຫຼົງ ຄວາມບໍ່ເອົາຫັ້ນລະ. ນະ ມັນຕ່າງກັນຢູ່. ສະນັ້ນ ຄົນທີ່ຊິສົນໃຈໃນການມາຮຽນຮູ້ເພື່ອລະນີ້ໜ້ອຍເນາະ ເພາະວ່າພາສາທາງໂລກນີ້ ເຮົາກໍຮຽນຮູ້ມາແຕ່ຍັງນ້ອຍລະ ສຶກສາເພື່ອເອົາ ເພື່ອໄດ້ ເພື່ອມີຫັ້ນລະ. ອັນທີ່ຊິມາບອກວ່າຮຽນຮູ້ທຳມະເພື່ອລະ ເພື່ອປ່ອຍ ເພື່ອວາງ ບໍ່ເອົາຫຍັງ ມັນເປັນສິ່ງທີ່ເຂົ້າໃຈໄດ້ຍາກ ເພາະມີຄວາມເຊື່ອມາແນວນັ້ນ ມີຄວາມຮູ້ມາແນວນັ້ນ ຄືວ່າມີຄວາມສັດທາແບບໄດ້ຫຍັງມາແລ້ວມີຄວາມສຸກ ໝາຍເຖິງຄວາມສັດທາ ຄວາມເຊື່ອ ສັດທາຄືກັນໃນພາສາໂລກອະ ສັດທາພະຍານາກ ອັນນັ້ນກໍສັດທາ ສັດທາປູ່ຕາ ສັດທາຈອມປົວກ ຕົ້ນຕະຄຽນນະ ມັນກໍມີເຈົ້າແມ່ເຈົ້າພໍ່ເນາະ ແຕ່ລະໝ່ອງ ເຮົາມີຄວາມສັດທາ ເຮົາກໍໄປກາບໄປໄຫວ້ ໃນຄວາມເຊື່ອ ເຫັນບໍ່? ຄວາມເຊື່ອ ຄວາມເຫຼື້ອມໃສ ໃນສິ່ງທີ່ຄິດວ່າສິ່ງນັ້ນລະຊິເຮັດໃຫ້ເຮົາໄດ້ພົບຄວາມສຸກ ເຊື່ອດ້ວຍຄວາມຫຼົງວ່າອັນນັ້ນລະຊິຊ່ອຍໃຫ້ເຮົານະ ນີ້ ມັນເປັນຄວາມເຊື່ອທີ່ຈັກຊ່ອຍໄດ້ບໍ່ໄດ້ເນາະ ມັນກໍເຮັດໃຫ້ຈິດໃຈເຮົານີ້ມີກຳລັງໃຈໃນການກະທຳດ້ວຍຄວາມດີນະ. ບາງເທື່ອກໍສັດທາເຈົ້າປູ່ເຈົ້າຕາ ຫຼືວ່າພະຍານາກ ກໍເຮັດໃຫ້ຄົນໃນຊຸມຊົນນີ້ ຢ່າໄປເຮັດຜິດນະ ເຮັດໂສເດີ ຖ້າເຮັດໂສແລ້ວປູ່ບໍ່ຊ່ອຍໄດ໋ ພະຍານາກ ປູ່ພະຍານາກບໍ່ຊ່ອຍ ເຈົ້າແມ່ບໍ່ຊ່ອຍໄດ໋ ກໍຊິມີຄວາມສອນແຊກເຂົ້າມາຢູ່ ຕາມຫຼັກຂອງຄວາມເຊື່ອຫັ້ນລະ ແມ່ນບໍ່? ເພາະວ່າຖ້າທຳດີມັນກໍຕ້ອງມີຜົນຄືດີ ຖ້າທຳໂສນີ້ກໍຕ້ອງໄດ້ຮັບກຳໂສ. ແຕ່ບາງຄົນກໍບໍ່ໄດ້ເຊື່ອດອກເນາະ ບໍ່ໄດ້ເຊື່ອວ່າເຮັດຫຍັງໄປ ເຮັດໂສໄປ ບາງເທື່ອກໍລອດປອດໄພມາ ເພາະວ່າປູ່ຊ່ອຍ ເຈົ້າແມ່ຊ່ອຍກໍມີ. ອັນນັ້ນມັນກໍເປັນຄວາມເຊື່ອທີ່ວ່າມີຄົນຊ່ອຍ ແທ້ຈິງແລ້ວມັນເປັນເລື່ອງຂອງເຈົ້າຂອງຫັ້ນນະ. ຈິງໆແລ້ວຖ້າເຮົາເຂົ້າມາສຶກສາທຳມະຄຳສອນພຸດທະເຈົ້ານີ້ ເຮົາຊິມີຄວາມເຂົ້າໃຈທີ່ຖືກຕ້ອງໃນການທີ່ເຈົ້າຂອງໄດ້ປະເຊີນກັບສິ່ງຕ່າງໆ ເລື່ອງດີເລື່ອງຮ້າຍນີ້ ເຮົາຊິເຊື່ອໄດ້ວ່າມັນຍ້ອນເຈົ້າຂອງເຮັດທັງໝົດ ບໍ່ມີໃຜດົນບັນດານດອກ. ໂລກນີ້ບໍ່ມີໃຜດົນບັນດານດອກ ມີແຕ່ກຳຫັ້ນລະລິຂິດ ມີແຕ່ກຳຫັ້ນລະໃຫ້ຜົນ ຜົນຂອງກຳຄືການກະທຳຂອງເຈົ້າຂອງຫັ້ນລະ ເລີຍໄດ້ຮັບຜົນຄືວິບາກກຳ. ບໍ່ມີໃຜມາດົນບັນດານອ້ອນວອນ ເພື່ອຂໍໄດ້ມັນກໍຂໍໄດ້ໝົດໂລກແຫຼະ. ນີ້ແຕ່ລະຄົນກໍໄປອ້ອນວອນຂໍນັ້ນຂໍນີ້ກັນ ແທ້ຈິງແລ້ວກໍຄືໄປເຮັດເພື່ອສ້າງກຳລັງໃຈໃຫ້ເຈົ້າຂອງນະ ເປັນເລື່ອງຂອງເຈົ້າຂອງທັງໝົດ. ເອົາພຸດທະຮູບມາຕັ້ງໄວ້ ເອົາພະຍານາກມາຕັ້ງໄວ້ ກໍເວົ້າຢູ່ຜູ້ດຽວ. ພະຍານາກຮູ້ເລື່ອງຫຍັງ? ຕັ້ງເປັນຮູບປັ້ນພຸດທະຮູບ ເພິ່ນຊິຮູ້ເລື່ອງຫຍັງ? ມີແຕ່ເຮົານີ້ແຫຼະຄິດປຸງແຕ່ງວ່າ ພະພຸດທະເຈົ້າ ສິ່ງສັກສິດ ຊ່ອຍຂ້ານ້ອຍແດ່ເດີ ເຫັນບໍ່? ໃຫ້ຖືກຫວຍແດ່ ໃຫ້ຫາຍປ່ວຍແດ່ ໃຫ້ໂຊກໃຫ້ລາບ ໃຫ້ລູກຫຼານຢູ່ດີປອດໄພ ເວົ້າໄປ ເຫັນບໍ່ ຂໍໃຫ້ຜູ້ນັ້ນ ຂໍໃຫ້ຜູ້ນີ້ ລູກຫຼານມີຄວາມສຸກ ຂໍໃຫ້ຫາຍປ່ວຍ ມັນເປັນເລື່ອງຂອງເຈົ້າຂອງ ຄິດປຸງແຕ່ງໄປໝົດ. ບາງເທື່ອກໍຫາຍປ່ວຍໄດ້ ກໍຫາຍ ກໍມີແມ່ນໃຜໄດ້ເຮັດໃຫ້ຫາຍ ກໍເຫດປັດໄຈ ກິນຢາຖືກໂລກ ແມ່ນບໍ່ ກໍດີ ເຈັບປ່ວຍກໍຮັກສາໄປຮ່າງກາຍ ກໍຮູ້ຢູ່ ແຕ່ເຈົ້າຂອງກິນຫຍັງຜິດ ກິນຫຍັງຖືກ ແມ່ນບໍ່ ມັນຜິດກັບໂລກ ກໍຢ່າໄປກິນ ຢ່າໄປສັນ ມັນກໍບໍ່ເຈັບບໍ່ປ່ວຍ ມັນກໍຜູ້ໃດລະເຮັດ ຜູ້ໃດລະກິນ ແມ່ນບໍ່ ຜູ້ໃດລະໃຫ້ໂທດ ກໍເປັນຈຸດຄວາມຄິດເຈົ້າຂອງ ແມ່ນບໍ່ ຄິດນຶກໄປໝົດ. ນີ້ແຫຼະຄວາມເຊື່ອ ຄວາມຫຼົງຜິດໃນຄວາມນຶກຄິດປຸງແຕ່ງ ກໍສ້າງຕົວຕົນຂຶ້ນມາວ່າມີຈິງ ມີນັ້ນມີນີ້ມາຊ່ອຍຈິງ ແຕ່ກໍມີຈິງນັ້ນແຫຼະ ແຕ່ວ່າເຮົາຊິອາໄສແຕ່ຜູ້ນັ້ນຜູ້ນີ້ມາຊ່ອຍບໍ່ ແມ່ນບໍ່? ຜີມີຈິງ ເທວະດາມີຈິງ ຜູ້ຄົນກໍ ຜູ້ນັ້ນຜູ້ນີ້ກໍມີຈິງ. ແທ້ຈິງແລ້ວການກ່ຽວຂ້ອງກັນ ການຊ່ອຍເຫຼືອກັນ ມັນກໍກ່ຽວດ້ວຍເຫດປັດໄຈ ດ້ວຍກຳ. ອາດຊິມີໝູ່ເປັນຜີ ອາດຊິມີໝູ່ເປັນເທວະດາ ອາດຊິມີຍາດເປັນເປດ ອັນນີ້ກໍມີກັນທັງມາທັງໝົດລະ. ມີໝູ່ ໝູ່ກໍຄືເພື່ອນນະ ເພື່ອນຜູ້ຮ່ວມເກີດແກ່ ເຄີຍສົງເຄາະກັນ ກໍເຂົາກໍເຫັນວ່າ ເຮົາເຄີຍຊ່ອຍເຂົາ ກໍມາຊ່ອຍ ກໍຄືຄົນນີ້ແຫຼະ ຜີ ເທວະດາ ໝາຄືກັນນະ ເຄີຍຊ່ອຍເຂົາກໍມາຊ່ອຍເຮົາ. ຄົນກໍເຄີຍຊ່ອຍ ເຫັນບໍ່ ເຄີຍລະວານຊ່ອຍເຫຼືອ ເຂົາກໍເຫັນເດືອດຮ້ອນກໍມາຊ່ອຍ ດຽວເຮັດນັ້ນເຮັດນີ້ ໂອ້ ລາວເຄີຍຊ່ອຍເຮົາເນາະນີ້ ເຮົາກໍຊ່ອຍລາວຕົວະ ຄືມີຈິດສຳນຶກຊ່ອຍເຫຼືອຈິດໃຈຂອງຄົນດີ. ສ່ວນຄົນພານເຂົາກໍບໍ່ຊ່ອຍດອກ. ອັນນັ້ນຄົນດີຄົນພານກໍມີ ເຫັນຢູ່ບໍ່ ຊິຊ່ອຍເຮົາຫຼືບໍ່ຊ່ອຍເຮົານະ ກໍຄືກັນນັ້ນລະ. ຜີດີຜີຮ້າຍກໍມີ ເທວະດາດີເທວະດາຮ້າຍກໍມີ ອາດຊິກ່ຽວຂ້ອງກັນໃນທາງດີ ເຂົາກໍຈະຊ່ອຍເຮົາ ທຳຄວາມດີ ສົ່ງເສີມ ໂອ້ ໄດ້ສ້າງວັດ ຄົນນີ້ ຄົນກໍມາຊ່ອຍວ່າມັນເປັນສິ່ງດີ ເທວະດາເຫັນວ່າມັນເປັນປະໂຫຍດໄດ້ບຸນ ເຂົາກໍມາຊ່ອຍ. ຜີບາງຄົນກໍມີມາຊ່ອຍ ເປັນຂວາງກໍມີ ຄົນບາງຄົນກໍຂວາງກໍມີ ເຫັນຢູ່ບໍ່? ໝາບາງຕົວກໍ ເຫັນບໍ່ ຂວາງກໍມີ ໝາບາງຕົວຊ່ອຍກໍມີ. ນັ້ນຄືສິ່ງກ່ຽວຂ້ອງກັບສິ່ງຕ່າງໆ ດ້ວຍເຫດປັດໄຈ. ນີ້ແມ່ນວ່າມາອ້ອນວອນພູດຜີປີສາດເທວະດາແລ້ວ ເພິ່ນລະຊ່ອຍເຮົາຕະຫຼອດ. ມັນມີທັງຜີດີຜີຮ້າຍກໍມີ ຄົນດີຄົນຮ້າຍກໍມີ ເຫັນບໍ່? ຄົນເຫັນໆກັນຢູ່ນີ້ ວ່າເຮັດຄວາມດີ ບາງເທື່ອເຂົາກໍຍັງມີຢາກເຮັດ ຊິໄປວ່າຫຍັງນຳຜີນຳເທວະດາ. ຜີເທວະດາກໍໄປຈາກຄວາມຄິດເຫັນຈາກຄົນນີ້ແຫຼະ ເທວະດາກໍຄົນນີ້ລະ ຄົນກໍເທວະດານີ້ລະ ວຽນວ່າຍ ໝາກໍຄົນ ຄົນກໍໝານີ້ລະ ສັດໂລກກໍວຽນວ່າຍຢູ່ໃນນີ້. ແຕ່ນີ້ມັນບໍ່ມີສື່ອະທິບາຍໃຫ້ມີຄວາມເຫັນທີ່ຖືກຕ້ອງ ແມ່ນບໍ່? ໃນຫຼັກຂອງຄຸນງາມຄວາມດີ ເຮົາກໍເລີຍມີຄວາມເຊື່ອທີ່ໄປໃນທາງອື່ນ ໄມ່ໄດ້ມີຄວາມເຊື່ອໃນຄວາມດີ ບໍ່ໄດ້ມີຄວາມເຊື່ອໃນການກະທຳຂອງເຈົ້າຂອງ ວ່າຊິນຳຜົນມາໃຫ້ເຈົ້າຂອງໄດ້ພົບໃນທາງທີ່ດີ ຖ້າທຳດີ. ເຮັດຊົ່ວກໍໄດ້ຮັບຜົນຊົ່ວ ນຳໄປສູ່ຄວາມທຸກ. ເນຍ ຄົນຖ້າມີຄວາມເຊື່ອໃນນີ້ ເຂົາກໍຊິສົ່ງເສີມໃນສິ່ງທີ່ເປັນຄຸນງາມຄວາມດີ ທຳບຸນທຳທານ ພິຈາລະນາຕາມເຫດປັດໄຈວ່າເພິ່ນສ້າງວັດເພື່ອຫຍັງ ເຮັດໄປເພື່ອປະໂຫຍດຫຍັງ ສ້າງໂຮງຮຽນເພື່ອຫຍັງ ສ້າງໂຮງບານເພື່ອຫຍັງນະ. ຄົນທີ່ສະຫຼາດ ເຂົາເຈົ້າກໍສົ່ງເສີມໃຫ້ທານ. ຄົນພານບໍ່ສັນເສີນຢູ່ແລ້ວໃນການໃຫ້ທານ. ຄົນພານນະ ຄືຄົນພານຄືຄົນໂງ່ລະ ຄົນບໍ່ຮູ້ຈັກສ້າງເຫດໃຫ້ເຈົ້າຂອງ. ສ່ວນບັນດິດນັກປາດເນຍ ອະນຸໂມທະນາກັບຜູ້ທຳບຸນທຳທານເນຍ ຈິດໃຈມັນກໍເລີຍມີຄວາມເສີມນ້ອມໄປໃນທາງທີ່ເປັນຄວາມດີ ຄວາມສົງເຄາະອະນຸເຄາະ ແມ່ນບໍ່? ສົ່ງເສີມກັນ. ນີ້ແຫຼະ ຈຶ່ງວ່າຄວາມເຫັນຄວາມເຊື່ອແຕກຕ່າງກັນ ເຂົາຈຶ່ງໄປສົ່ງເສີມໃນສິ່ງນັ້ນສິ່ງນີ້ນະ. ຜູ້ສະຫຼາດຈຶ່ງວ່າ ອີ່ຫຍັງລະຊິເປັນປະໂຫຍດສູງສຸດໃນໂລກ? ອາມິສະທານ ທານກໍຄືການໃຫ້ວັດຖຸ ໃຫ້ເງິນໃຫ້ທອງ ຊ່ອຍເຫຼືອຫັ້ນຊ່ອຍເຫຼືອນີ້ ມັນກໍດີ ເປັນບຸນຢູ່. ອະໄພຍະທານນີ້ຊິສູງຂຶ້ນມາຈັກໜ້ອຍ ກໍຄືມີຄວາມບໍ່ໂກດ ບໍ່ໂລບ ບໍ່ຫຼົງ ເມື່ອປະເຊີນກັບສິ່ງທີ່ເຮັດໃຫ້ຈິດໃຈເຮົານີ້ເປັນທຸກຫັ້ນນະ ໃຫ້ອະໄພທຸກຄົນ ບໍ່ວ່າໝາ ບໍ່ວ່າຄົນ ມາເຮັດໃຫ້ເຮົາຈິດໃຈທຸກ ມັນມີໝົດເດ້. ກາມາຈິກຂອງເຮົາ ໝາມາເຫົ່າເຮົາ ເຮັດໃຫ້ເຮົາລຳຄານ ເຮົາໃຫ້ອະໄພໄດ້ບໍ່ ເຫັນບໍ່? ມັນເປັນເລື່ອງຂອງຈິດໃຈ ບໍ່ກ່ຽວກັບວັດຖຸ ນີ້ມັນຊິສູງກວ່າຈິດທີ່ໃຫ້ໄດ້ ອະໄພຍະທານນີ້. ເພາະວ່າຈິດໃຈມັນເປັນເລື່ອງຍຶດນະ ທຳມະຊາດຂອງໃຈນີ້ມັນບໍ່ຍອມໄດ້ ບໍ່ຍອມຮັບ ເວລາມີສື່ຫຍັງກະຕຸ້ນໃຫ້ເຈົ້າຂອງເປັນທຸກ ມັນຊິເລັວ. ອັນນັ້ນນີ້ມັນເປັນສິ່ງສຳຄັນ ໃຫ້ທານດ້ວຍການໃຫ້ອະໄພຍະທານ ຍັງສູງກວ່າອາມິສະທານ ໃຫ້ທານດ້ວຍວັດຖຸ. ມັນເຜີກໍເຮັດໄດ້ ໃຫ້ອະໄພຍະທານນະ ໂຈນມັນກໍເຮັດໄດ້ ທຳບຸນທຳທານໄດ້ ແຕ່ໂຈນນີ້ໃຫ້ອະໄພບໍ່ໄດ້ເດ້ ມັນມີແຕ່ໂຈນປົນເດ້ເນາະ ຂ້າສັດນີ້ ພວກນີ້ໃຫ້ອະໄພຜູ້ນັ້ນຜູ້ນີ້ບໍ່ໄດ້ ມີແຕ່ບຽດບຽນ. ນີ້ມັນລົດການບຽດບຽນ ອະໄພຍະທານ. ພຸດທະເຈົ້າວ່າທານທີ່ສູງສຸດກໍຄືທຳມະທານ ການໃຫ້ທຳມະ ມັນກໍໃຫ້ສື່ຄວາມຮູ້ທີ່ເປັນປະໂຫຍດ ສື່ຄວາມຮູ້ທີ່ກໍ່ໃຫ້ເກີດປັນຍາ ຄວາມສະຫຼາດ. ນີ້ໃຫ້ທຳມະດຽວນີ້ແຫຼະ ໃຫ້ຄວາມຈິງ ເພາະວ່າພະພຸດທະເຈົ້າເພິ່ນຕັດສະຮູ້ ກໍຕັດສະຮູ້ຄວາມຈິງ ຄຳຈິງ ທີ່ເພິ່ນຕັດມາແຕ່ລະຄຳນີ້ເປັນຄຳຈິງທັງນັ້ນ ບໍ່ມີຄຳລວງຄຳຫຼອກ ມີແຕ່ຄຳຈິງໆ ຄວາມຕາຍ ຄວາມແກ່ ຄວາມພັດພາກ ນີ້ເຫັນບໍ່? ຄວາມເຈັບເປັນທຳມະດາທີ່ເຮົາຕ້ອງເຈີ ບໍ່ຕ້ອງກັງວົນ ບໍ່ຕ້ອງວິຕົກ ຮຽນຮູ້ສຶກສາໃຈເຈົ້າຂອງ ທີ່ມັນເປັນທຸກເພາະບໍ່ຮຽນຮູ້ຄວາມຈິງ ຄຳຈິງ ແລ້ວກໍມານ້ອມມາພິຈາລະນາຕາມຄຳທີ່ໄດ້ຍິນ ທຳມະທີ່ໄດ້ຟັງ. ນັ້ນແຫຼະ ການໃຫ້ທຳ ໃຫ້ຄວາມຮູ້ໃນທາງຂອງການດຳເນີນຊີວິດຂອງສັດໂລກ. ສັດໂລກຄືເປັນແນວນັ້ນ ມັນມີຈັກພົບຈັກພູມ ມີສັດນະລົກ ມີເປດ ມີອະສຸລະກາຍ ມີສັດເດຍລະສານ ຄືພວກໝາ ພວກຄວາຍ ພວກນົກ ພວກກາ ກະປອມ ນີ້ໝົດນີ້ນະ. ໂອ້ຍ ຫຼາຍ ເຫັນບໍ່ ສັດ ມື້ນີ້ນ້ອຍໆ ສັດໂລກ ວ່າແຕ່ມົດນີ້ແຫຼະຫຼາຍກວ່າຄົນຈັກເທົ່າ ແມ່ນບໍ່? ຈັກລ້ານນັບບໍ່ໄດ້. ໄປນັບເບິ່ງດູໂປະ ອັນນັ້ນ ຄົນຈອມໂປະ ຄົນໜຶ່ງຫັ້ນນະ ມັນຈັກໂຕ ຮັງມົດນີ້ຈັກໂຕ ມັນມີຄູ່ໝ່ອງ ເຫັນບໍ່? ເວລາເຮົາຍ່າງໄປນີ້ ໂອ້ ສັດໂລກນີ້ຫຼາຍ. ຄົນວຽນວ່າຍຕາຍເກີດ ອາຍຸເຂົາກໍບໍ່ໄດ້ຍາວ ເດືອນສອງເດືອນນີ້ບໍ? ໝານີ້ກໍຊິ 15 ປີ. ໜູນີ້ກໍ ໜູບ້ານ ໜູບ້ານເພິ່ນວ່າປີໜຶ່ງ ເຫັນບໍ່? ຍຸງນີ້ອາຍຸສັ້ນ ຍຸງຕົວຜູ້ອາຍຸສັ້ນກວ່າຍຸງຕົວແມ່. ຍຸງຕົວຜູ້ບໍ່ກິນເລືອດ ແປວ່າຍຸງຕົວແມ່ກິນເລືອດ ເຫັນບໍ່? ເກີດມາກໍຕ່າງກັນໄດ໋ ຍຸງກໍໄດ້ ວ່າຕົວຜູ້ຄືບໍ່ກິນເລືອດຊະ ຕົວແມ່ຄືມັກເລືອດ ກິນເລືອດ. ໂອ້ ຄົນນີ້ແມ່ນຄົນເນາະ ຄົນຕົວ ຄົນແມ່ ຄົນຜູ້ກິນເລືອດ ເສຍເລືອດ ຄົນບໍ່ເສຍເລືອດ ອຸ້ມທ້ອງ ອັນນີ້ລະ ແມ່ຍິງບັດ ເນຍ ກຳທັງໝົດດົນບັນດານໃຫ້ມີອາຍຸໄຂສັ້ນຍາວ. ແຕ່ວ່ານັ້ນແຫຼະ ເກີດມາກໍຕ້ອງມາຕາຍ ມາຢູ່ມາຫາກິນ ມາຫາອາໄສໝ່ອງນັ້ນໝ່ອງນີ້ ແຜ່ພັນໄປ ເປັນຍຸງກໍໄດ້ ເນຍ ບາງຊະນິດກໍເອາະລຸຫຼາຍເດ້ເນາະ ເອາະລຸຫຼາຍໂຕ ເປັນພັນກໍມີ. ມົດໂປະນີ້ ຜຶ້ງພວກນີ້ກໍອາຍຸກໍໄມ່ໄດ້ດົນ ຜຶ້ງໜິມພວກນີ້ ອ່ານເບິ່ງໃນອັນນັ້ນ ສາລະຄະດີວ່າ 5 ປີນີ້ແຫຼະ ແຕ່ກໍມີແດ່ດອກເນາະ ອາຍຸໄຂ ມັນກໍບາງໂຕກໍເກີດມາກໍຕາຍເລີຍກໍມີ. ຄົນຄືກັນ ເຫັນໄດ້ບໍ່? ກຳນົດກົດເກນບໍ່ໄດ້ ແຕ່ສະເລ່ຍນະ ສະເລ່ຍແລ້ວ ຄົນກໍຊິປະມານ 70 80 ນັ້ນແຫຼະ ລວມແລ້ວກໍໄດ້ ເຫັນບໍ່? ເພາະສະນັ້ນ ທົບທວນຊີວິດນະ ພິຈາລະນາອາຍຸໄຂຂອງສັດໂລກແລ້ວ ເຮົາກໍຮຽນຮູ້ກັນວ່າ ມັນເປັນຕາມເຫດປັດໄຈຂອງກຳທັງໝົດ. ເມື່ອມາຮູ້ເຫດຮູ້ຕົ້ນຕໍຂອງການວຽນວ່າຍຕາຍເກີດ ເຮົາກໍຄວນຊິສ້າງແນວໃດໃຫ້ເຈົ້າຂອງໄດ້ໄປໃນທິດທາງທີ່ຊິພັດທະນາຂຶ້ນ ເພື່ອໃຫ້ພົ້ນຈາກການວຽນວ່າຍຕາຍເກີດ. ຊຶ່ງບໍ່ແມ່ນວ່າທຸກຄົນຊິໄດ້ມາຮັບຮູ້ຂໍ້ມູນນີ້ນະ ແລ້ວກໍມີຄວາມສັດທາໃນຂໍ້ມູນນີ້. ມັນຍາກຢູ່ໄດ໋ ຊິໄດ້ເກີດຄວາມສັດທາຢູ່ພົ້ນທຸກ ພົ້ນການວຽນວ່າຍຕາຍເກີດ. ກິເລດມັນຈອງຢູ່ນະ ມັນຈະໃຫ້ມີຕົວຕົນເສບຮູບ ສຽງ ກິ່ນ ລົດ ບໍ່ທຳມະດາເດ້ກິເລດ. ມັນຈອງຈຳສັບໂລກໃຫ້ວຽນວ່າຍຕາຍເກີດຕະຫຼອດ. ແຮ່ງບໍ່ໄດ້ມາຮັບສື່ນີ້ ແຮ່ງຫຼົງໄປເລື້ອຍໆ ເຫັນບໍ່? ແຮ່ງເພີດເພີນ ແຮ ແຮ່ງເປັນເທວະດາແຮ່ງຫຼົງ ແຮ່ງເປັນເສດຖີມີຄວາມສຸກນີ້ ແຮ່ງບໍ່ຮູ້ ຮູ້ທຸກ. ຢ່າໄປຄິດວ່າເຂົາເຈົ້າຮູ້ທຸກເດ້ ເຂົາເຈົ້າມີຄວາມສຸກນະ. ຄຳວ່າສຸກມັນໄມ່ໄດ້ສອນໃຫ້ເຫັນເນາະ ມັນໄມ່ໄດ້ສອນເດ້ ມັນບໍ່ແມ່ນຄູທີ່ຊິສອນໃຫ້ເຮົານີ້ເຫັນທຸກໄດ້ ຄວາມສຸກ ມັນມີແຕ່ທຸກໄດ້ສອນໃຫ້ເຮົາ ແມ່ນບໍ່? ມັນຕ້ອງຂອບຄຸນທຸກ ເພາະຄູ ທຸກນີ້ຄືຄູທີ່ແສນດີເລີຍ. ເວລາປະເຊີນທຸກ ປະເຊີນຄວາມເຈັບ ຄວາມແກ່ ຄວາມຕາຍ ຄວາມພັດພາກຈາກຜົວຈາກລູກ ກໍມາຮຽນຮູ້ຕົວະວ່າເຮົາຍຶດໝັ້ນຖືໝັ້ນຫຍັງບໍ່ໄດ້. ນີ້ ເຂົາສອນດ້ວຍເຮົາຍຶດໝັ້ນຖືໝັ້ນຫຍັງບໍ່ໄດ້ແຫຼະ. ຜົວກໍຕາຍ ລູກກໍຕາຍ ລ້ຽງມາເຂົາກໍໄປຢູ່ໝ່ອງນັ້ນໝ່ອງນີ້ ມີຄອບຄົວໃໝ່ ມັນແມ່ນລູກເຮົາຢູ່ບໍ່? ແມ້ແຕ່ກາຍແຕ່ໃຈເຮົາກໍຍັງມີແມ່ນ ບັງຄັບບັນຊາຫຍັງບໍ່ໄດ້ ຮ່າງກາຍກໍຕ້ອງແກ່ໄປ ເຖົ້າໄປ ແມ່ນບໍ່? ເຈັບປ່ວຍແນວນັ້ນ ນີ້ຄືມັນເຈັບກໍມີໄດ້ ຢ່າເຈັບເດີຂາ ມັນກໍບໍ່ຟັງ ຢ່າເຈັບເດີແຂ້ວ ຢ່າຟ້າມົວເດີຕາ ເຫັນຊັດໆແນ່ ມັນກໍບໍ່ຟັງເຮົາ ເຫັນບໍ່? ຮ່າງກາຍມັນແກ່ມັນຫ່ຽວ ຢ່າຫ່ຽວນາ ຜິວນີ້ ຢ່າດຳໄດ້ຢູ່ບໍ່? ໃຫ້ມັນຂາວ. ນີ້ແຫຼະ ສິ່ງນີ້ບັງຄັບບໍ່ໄດ້ ສະນັ້ນຈັ່ງມີແມ່ນຂອງເຮົາ ໄມ່ມີອີ່ຫຍັງເປັນຂອງເຮົາ. ສັບເພ ທຳມາ ອະນັດຕາ ພຸດເຈົ້າວ່າ ສິ່ງທັງຫຼາຍທັງປວງໄມ່ໃຊ່ຕົວຕົນ ໄມ່ມີຢູ່ໃຕ້ອຳນາດການບັງຄັບບັນຊາຂອງໃຜ ມັນເປັນຕາມເຫດຕາມປັດໄຈຂອງເຂົາ. ຄວນຊິຮຽນຮູ້ ແລ້ວກໍຢູ່ກັບສິ່ງທີ່ບໍ່ແມ່ນຕົວຕົນນີ້ ດ້ວຍຄວາມເຂົ້າໃຈ ແລ້ວກໍຢູ່ກັບມັນໄປ ຮ່າງກາຍ ກິນເດີນນັ່ງນອນໄປ ມັນທຸກກໍຮູ້ມັນ. ນີ້ ເພິ່ນວ່າທຸກໃຫ້ກຳນົດຮູ້. ເຫດຂອງທຸກຄືຄວາມມີກິເລດຕັນຫາ ເຫັນບໍ່? ເຂົ້າໄປຍຶດ ທັງທີ່ມັນທຸກຢູ່ແລ້ວ. ອັນນັ້ນພິຈາລະນາທຸກນີ້ມັນເກີດຈາກຫຍັງ? ມັນບີບຄັ້ນໃຫ້ປ່ຽນແປງຢູ່ແລ້ວນະ ຢູ່ໃນສະພາບທີ່ບໍ່ທ່ຽງຢູ່ແລ້ວ. ອັນນັ້ນບໍ່ແມ່ນຕົວຕົນ ເຫັນບໍ່? ອະນິດຈັງ ທຸກຂັງ ອະນັດຕາ ສິ່ງທັງຫຼາຍທັງປວງ ຢູ່ໃນກົດຂອງໄຕລັກທັງໝົດ. ບໍ່ມີໃຜເໜືອຄວາມຈິງເຫຼົ່ານີ້ໄປໄດ້. ແມ້ແຕ່ພະພຸດທະເຈົ້າ ພະອະລະຫັນເຈົ້າ ເພິ່ນກະຢູ່ໃນພາຍໃຕ້ອຳນາດຂອງກົດອະນິດຈັງ ທຸກຂັງ ອະນັດຕາ. ແຕ່ເພິ່ນກໍໄມ່ໄດ້ທຸກກັບສິ່ງເຫຼົ່ານີ້ ເຂົ້າໃຈແລ້ວກະໄປຕາມເຫດຕາມປັດໄຈ. ນີ້ຄືການວາງໃຈ ເຂົ້າໃຈທຳມະຊາດທີ່ເປັນທຳມະນັ້ນແຫຼະ. ທຳມະຈັ່ງວ່າຄືຄວາມຈິງ. ການໃຫ້ຄວາມຈິງ ການໃຫ້ສັດຈະທຳຄວາມຈິງ ຄືສິ່ງປະເສີດສຸດໃນໂລກ. ນັ້ນຜູ້ໃດທີ່ໄດ້ມາຮັບຊື່ຄວາມຈິງນີ້ ຄວນຊິພິຈາລະນາເນາະ. ເຮົາຊິຫາຄວາມສຸກໃນໂລກກັບຫຍັງ ຊິໄດ້ສ່ຳໃດ? ກັບລູກກັບຜົວແນ່ນີ້ ບາງເທື່ອກໍສຸກ ບາງເທື່ອກໍທຸກ ເຫັນຢູ່ບໍ່? ພໍໃຈກັນກໍຍິ້ມໃຫ້ດຽວ ບໍ່ພໍໃຈກໍຮ້າຍດຽວ ໂວຍວາຍ ປະຊົດປະຊັນກັນ ຫຼິ້ນລະຄອນ ຕົວທີ່ລະຄອນສັດໂລກຫັ້ນນະ ຄືພໍໃຈບໍ່ພໍໃຈນະ. ອາການອາລົມຂອງຈິດ ມັນຢູ່ແນວນີ້ ວົນຢູ່ແນວນີ້ ດຽວກໍສຸກ ດຽວກໍທຸກ ວົນຢູ່ແນວນີ້ ວົນຢູ່ກັບຮູບ ກັບສຽງ ກັບກິ່ນ ກັບລົດ ກະທົບອັນນັ້ນ ກະທົບອັນນີ້ ກໍສຸກ ກໍທຸກໄປ. ນີ້ຂາດຄວາມເຂົ້າໃຈໃນທຳ ເລີຍບໍ່ໄດ້ສຶກສາ ເຫັນບໍ່? ທຳມະນີ້ໃຫ້ເຮົາໄດ້ພິຈາລະນາ ມີສະຕິເບິ່ງຈິດ ຫຼົງສຸກຫຼົງທຸກ ມັນໄມ່ໄດ້ມີຢູ່ຈິງ. ມີແຕ່ຄວາມວ່າງເປົ່າຫັ້ນນະ ກະທົບຫຍັງກໍວ່າງເປົ່າ. ແຕ່ວ່າພາສາໂລກກໍເວົ້າໄປຕາມພາສາຫັ້ນລະ ພາສາເຮົາກໍວ່າສຸກ ມັນເປັນອາການທີ່ທົນໄດ້ງ່າຍ ເຫັນບໍ່? ສຸກ ຜູ້ນັ້ນມີສຸກກັບອັນນັ້ນ ກໍສຸກໄປ. ກິນອາຫານແຊບຢູ່ບໍ່? ເອົາ ກໍແຊບ ກໍແຊບໄປ. ແຕ່ເບິ່ງຈິດເຈົ້າຂອງວ່າມີຕົວຕົນອອກມາຫຼົງໃນລົດຊາດທີ່ກະທົບลิ้ນນີ້ ກູສຸກອີ່ຫຼີບໍ່? ສັງເກດເບິ່ງວ່າມັນດັບ ມັນດັບ ເຫັນບໍ່? ກະທົບลิ้ນແລ້ວກໍດັບ ດັບ ດັບ. ນີ້ ສຸກຢູ່ໝ່ອງໃດບາດນີ້? ຫູໄດ້ຍິນສຽງເຂົາດ່າ ບັດໂມໂຫຂຶ້ນມາ ບາດນີ້ກຳລັງກິນເຂົ້າແຊບໆ ບັດເຂົາມາດ່າ ອີ່ຫາມຶງ ບັກຫາມຶງ ກຳລັງກິນເຂົ້າແຊບໆ ກ້ອຍເນື້ອແຊບໆ ແມ່ນບໍ່? ສູນຂຶ້ນມາແລ້ວ ລືມເດ້ ລືມ ลิ้ນທີ່ສຳຜັດອາຫານທີ່ແຊບ ໄປໄດ້ຍິນອີ່ນາຍນັ້ນມາເວົ້ານິນທາ ສູນຂຶ້ນມາ ມຶງເອົາແນວໃດກັບກູ? ເຫັນບໍ່? ສູນຂຶ້ນມາລະ. ນີ້ ເປັນແນວນີ້ ກະທົບອັນນັ້ນກໍທຸກ ເພາະວ່າລາວໄມ່ໄດ້ເວົ້າໃຫ້ເຈົ້າ ລາວເວົ້າໃຫ້ຜູ້ນັ້ນ. ອໍ ເພາະວ່າເຂົ້າໃຈຜິດ ເພາະວ່າສະຫງົບລົງໄດ້ບາດນີ້ ມາກິນຕໍ່ ມາກິນກ້ອຍຕໍ່ ກິນແລ້ວກໍແຊບຕໍ່ໄດ້ບາດນີ້ ເຫັນບໍ່? ລືມລະ ລືມສຽງດ່າ ເພາະວ່າເຂົາໄມ່ໄດ້ເວົ້າໃຫ້ເຈົ້າ. ຖ້າວ່າເວົ້າໃຫ້ກູລະ ມຶງ ມຶງ ແມ່ນບໍ່? ບໍ່ຍອມ ກູບໍ່ຍອມ ເນຍ. ໂອ້ ແຕ່ລະຄົນນີ້ມີຍອມ ບໍ່ມີເພີຍອມເພີ ກິເລດນະ. ມັນເບິ່ງດີໆເດ້ ບໍ່ວ່າໝາ ບໍ່ວ່າແມວ ເຫັນບໍ່? ສັດສາລາສິ່ງ ໂຕນ້ອຍ ຄືບັກຈ້ອຍນີ້ ໂຕນ້ອຍຢູ່ ກູໂຕນ້ອຍ ກູບໍ່ຍອມມຶງໄດ໋ ມຶງໂຕໃຫຍ່ກໍຢ່າໄດ໋. ກູລອດທ້ອງມຶງໄດ້ ແຕ່ກູກໍບໍ່ຍອມມຶງ ກູໂຄ້ມຶງນີ້ ອວດແຂ້ວ ເຫັນບໍ່? ໝາອວດແຂ້ວ ຊ້າງອວດງາ ໝາອວດແຂ້ວວ່າ. ຄົນກໍອວດຫຍັງ? ອວດຍົດຖາ ອວດເງິນ ອວດທອງ ອວດຜົວ ອວດເມຍ ອວດຕົວຕົນ ມີແຕ່ຄວາມອວດກັນ. ອັນນັ້ນລະອວດກິເລດຕັນຫາ ອວດຄວາມໂງ່ ອວດຄວາມທຸກໃຫ້ດຽວເບິ່ງ. ມັນມີແຕ່ທຸກກັນນະ ເອົາມາອ້າງ ເອົາມາອວດດຽວ. ຜູ້ຮູ້ແລ້ວກໍ ໂອ້ຍ ສະຫຼົດສັງເວດໃຈ ຫຼົງກັບສິ່ງທີ່ມັນບໍ່ທ່ຽງເນາະ. ນີ້ລະ ພິຈາລະນາທຳໄດ້ ຟັງທຳໄດ້ ເຂົ້າໃຈທຳໄດ້ ມັນກໍເຮັດໃຫ້ເຮົາເນຍ ຢູ່ແບບລາບລຽບສະບາຍໆເນຍ ໄດ້ຕື່ນເຕັ້ນອີ່ຫຍັງກັບໂລກ ໂລກຊິເດືອດຮ້ອນ ໂລກຊິລະເບີດ ແຜ່ນດິນໄຫວ ດິນຖະຫຼົ່ມ ກໍບໍ່ໄດ້ຕື່ນເຕັ້ນ ເຫດປັດໄຈທັງໝົດ. ເດີນຈິດໄປໃນທາງທຳ ໃຫ້ມັນປາສະຈາກການປຸງແຕ່ງຕໍ່ສິ່ງຕ່າງໆ ຕັ້ງສະຕິຈະເລີນວິປັດສະນາ ຮຽນຮູ້ທຳມະ ມັນໂລດສະບາຍ ບໍ່ວຸ່ນວາຍກັບໂລກ ຄືພະຍັດສະເພິ່ນເຫັນນັ້ນລະ ໂລກວຸ່ນວາຍ ວຸ່ນວາຍ ວຸ່ນວາຍໜໍ ຂັດຂ້ອງໜໍ ຫັ້ນນະ. ເບິ່ງຜູ້ໃດກໍມີແຕ່ການດີ້ນລົນຂົນຂວາຍ ຢາກໄດ້ຢາກມີ ຢາກຮັ່ງຢາກມີຢາກລວຍ ຢາກມີຜົວຫຼໍ່ເມຍສວຍເມຍງາມ ຄິດໄປວ່າໄດ້ອັນນັ້ນແລ້ວຊິມີຄວາມສຸກ. ແມ່ຍິງບາງຄົນກໍເບິ່ງພິຈາລະນາວ່າສະເປັກຜົວ ສະເປັກຜູ້ບ່າວເປັນແນວໃດ ຕ້ອງຫຼໍ່ ຕ້ອງຂາວ ຕ້ອງສູງ ເພິ່ນວ່າໄດ໋. ສະເປັກຜູ້ສາວເຈົ້າເດ ມັນກໍຕ້ອງງາມ ຕ້ອງຜົມຍາວ ລຽບຮ້ອຍ ບໍ່ຂີ້ຈົ່ມ ເຫັນບໍ່? ເພິ່ນກໍວາງຄິດໄປ ສະເປັກກໍຄືຄວາມຖືກໃຈຫັ້ນລະ ແຕ່ລະຄົນຫັ້ນລະ ຕ້ອງເປັນແນວນັ້ນ ເປັນແນວນີ້. ແລກໆກໍນັ້ນແຫຼະ ເວົ້າແຕ່ແນວດີກັນໃຫ້ຟັງ ມັນຄືເພງຄາລາບາວຫັ້ນລະ ຜົມເປັນສຸພາບບຸລຸດນະຄັບ ຫັ້ນເດ. ແມ່ຍິງກໍ ฉัນເປັນສຸພາບສະຕີຄ່ະ ຕ່າງຄົນກໍຕ່າງເອົາແນວດີໆມາເວົ້າໃຫ້ກັນ. ເອົ້າ ຕົກລົງ ເຈົ້າກໍດີ ຂ້ອຍກໍດີ ເຮົາແຕ່ງງານກັນ ເຫັນບໍ່? ພໍແຕ່ງງານກັນ ເຫັນບໍ່ນີ້? ຜົມໄປກິນເຫຼົ້າກັບເພື່ອນມານະ ฉัນໄປງານລ້ຽງທີ່ທຳງານຢະ ເນຍ ແຕ່ລະຄົນເລີ່ມເອົາແຕ່ຕົວເຈົ້າຂອງມີຄວາມສຸກຫັ້ນນະ ບໍ່ຄ່ອຍອວດແຕ່ໄດ້ຄວາມດີບາດນີ້ ອວດແນວທີ່ວ່າເບື່ອ ເລີ່ມເບື່ອ ເລີ່ມກະທົບສິ່ງໃໝ່ມາ ແນວໃດຊິມີຄວາມສຸກ ແມ່ນບໍ່? ມັນໄປເລື້ອຍໆເດ້ ກິເລດໄປເລື້ອຍໆ ອີ່ຫຍັງ ເຈີອີ່ຫຍັງແລ້ວມັນຖືກໃຈ ມັນກໍຈະໄດ້ມາ ພໍຢູ່ກັນສັກພັກມັນກໍເລີ່ມແຫຼະ ກິເລດ ແນວນີ້ແຫຼະ ບໍ່ມີເມືອງພໍ ກິເລດບໍ່ມີເມືອງພໍ ໄດ້ຫຍັງມາມັນກໍເບື່ອໄດ້ ຄຳວ່າກິເລດ ມັນບໍ່ມອງເປັນທຳຫັ້ນນະ. ຖ້າມອງເປັນທຳເນຍ ທຸກຢ່າງບໍ່ມີງາມ ບໍ່ມີຂີ້ເລ ບໍ່ມີສຸກ ບໍ່ມີທຸກຫັ້ນລະ. ກິນຫຍັງກໍແຊບບໍ່ແຊບກໍເພື່ອຮ່າງກາຍຢູ່ໄດ້. ສຳຜັດຫຍັງຮ້ອນໜາວກໍວົນວຽນຢູ່ໃນນີ້ມາຫຼາຍປີແລ້ວ ມັນກໍຄືເກົ່າ. ເຮົາຄືຊິທຸກກັບສິ່ງປາກົດນີ້ໄປເລື້ອຍໆບໍ່? ນີ້ ທຳມະກໍມາສອນໃຈເຮົາແດ່ນີ້. ເຈີຍາມໜາວກໍຊິທຸກກັບໜາວບໍ່? ເຈີຍາມຮ້ອນກໍຊິທຸກກັບຮ້ອນບໍ່? ເຈີຄົນດ່າກໍຊິທຸກຄົນດ່າຢູ່ໃນນັ້ນບໍ່? ເຈີຄົນຊົມກໍຊິສຸກກັບເຂົາຢູ່ນັ້ນບໍ່? ຄືບໍ່ສຶກສາທຳມະທີ່ຈະຮຽນຮູ້ກັບທຳມະຊາດຂອງໂລກ ຈຶ່ງບໍ່ຕ້ອງມີຕົວຕົນອອກມາຫຼົງກັບປາກົດການ. ຄົນດ່າກໍຊື່ໆ ຄົນຊົມກໍຊື່ໆ ຍາມໜາວກໍຫາຜ້າຫົ່ມມາຫົ່ມ ແກ້ໄປ ແກ້ໜາວໄປ ແກ້ຮ້ອນໄປ ແກ້ໄຂກັນໄປ. ຢ່າເປັນທຸກກັບເຫດການທີ່ເກີດຂຶ້ນ. ເຈັບປ່ວຍຮັກສາໄປ ຫິວກໍກິນ ຫັ້ນເດ. ຕາຍກໍເຜົາ ເຫັນບໍ່? ກໍຈົບ. ເນຍ ຕາຍຢູ່ແລ້ວລະ ເຫັນບໍ່? ຊີວິດເນຍ ມັນບໍ່ທ່ຽງແທ້ແນ່ນອນ. ຢູ່ກັບປັດຈຸບັນໃຫ້ມີສະຕິ. ນີ້ຄືຫຼັກທຳທີ່ຄວນເນັ້ນຢ້ຳເຕືອນໃຈເຈົ້າຂອງ. ທຳມະມາເຕືອນໃຈ ສູ້ໄປຊີວິດ ທຳມາຫາກິນສຸດຈະລິດໄປ. ຖ້າເຮົາມີທຳນີ້ມັນຊິບໍ່ເມື່ອຍຫັ້ນນະ ເຮັດໄປດ້ວຍຄວາມຈິດຫວັງ ມັນບໍ່ທຸກເດ້. ໄປເຮັດໄປດ້ວຍຄວາມຍຶດໝັ້ນຖືໝັ້ນ ໜ້າດຳກ້ຳຂຽດ ເມຍເຮັດຢູ່ຜູ້ດຽວ ຜົວເມຍກໍຮ້າຍຜົວຮ້າຍລູກ ມີເຫັນບໍ່ເຂົາເຮັດ ເຂົາຊິລວຍນັ້ນ ຮ້າຍດຽວໄດ້ບາດນີ້. ກໍຄຸຍກັນນັ້ນລະ ຊ່ອຍເຫຼືອກັນ ຂະຫຍັນຂັນແຂງ ຖ້າມີທຳ ມັນກໍເຮັດໄປດ້ວຍທຳມະນີ້ ໂອ້ຍ ຈິດວ່າງເດ້ ສະບາຍເດ້. ຄົນຮູ້ທຳນີ້ ມີແຕ່ຄົນຂີ້ຄ້ານເດ້ ເຂົາແຮ່ງເຮັດແຫຼະເນາະ ແຮ່ງຂະຫຍັນ ແລ້ວກໍທຳຄວາມດີ ປະຕິບັດທຳ ອີ່ຫຍັງຊິມີກໍ່ລາຍໄດ້ໃຫ້ຄອບຄົວ ເຂົາກໍຂົນຂວາຍສຶກສາຮຽນຮູ້ ການງານທີ່ເຈົ້າຂອງຖະໜັດ ການງານທີ່ເຈົ້າຂອງມັກ ເຮັດໄປແລ້ວກໍມັນກໍມີຄວາມສຸກແຫຼະ. ມັນເຮັດງານອີ່ຫຍັງທີ່ມັນຝືນ ຢ່າໄປເຮັດ ມັນກໍເປັນທຸກ. ຮູ້ຫັ້ນນະ ຮູ້ວ່າຫຼັກທຳອີ່ຫຍັງທີ່ຊິເຮັດ ເຮົາຖະໜັດອີ່ຫຍັງ ເຮົາເຮັດ ມັນກໍມີຄວາມສຸກ ເຫັນບໍ່? ອາຊີບຕ່າງໆ ມີຄວາມສຸກໄດ້ ບໍ່ລວຍກໍມີຄວາມສຸກໄດ້ ຖ້າພໍໃຈ. ເພິ່ນຈັ່ງວ່າ ຄວາມພໍໃຈຊິນຳມາເຊິ່ງຄວາມສຸກມາກກວ່າຊັບສິນເງິນທອງ ເຫັນບໍ່? ຖ້າເຮົາພໍໃຈສິ່ງທີ່ມີ ມັນກໍມີຄວາມສຸກ ແຕ່ຖ້າເຮົາມີເງິນມີທອງຫຼາຍ ເຮົາບໍ່ພໍໃຈ ມັນກໍທຸກ. ນັ່ງລົດເບັນຢູ່ບໍ່ພໍໃຈ ເຂົາມາຂູດລົດເບັນເສຍຫາຍ ແລ້ວທຸກຢູ່ ທັງທີ່ແອກໍເຢັນສະບາຍ ເຫັນບໍ່? ເນີ້ຍ ມັນຊິມີຄວາມສຸກບໍ່? ຄົນລ້ຽງຄວາຍ ຂີ່ຫຼັງຄວາຍ ຮ້ອງເພງໄປ ມີຄວາມສຸກ. ເດັກນ້ອຍລ້ຽງຄວາຍ ມີຄວາມພໍໃຈ. ນັ້ນແຫຼະຄືຄວາມສຸກ ມັນເກີດທີ່ໃຈ. ຖ້າເຮົາຮູ້ຈັກຮັກສາໃຈ ຝຶກໃຈ ມັນນັ້ນແຫຼະ ຮຽນຮູ້ທຳມະ ມັນຢູ່ທີ່ໃຈ ກໍປະຄັບປະຄອງໃຈເຈົ້າຂອງໃຫ້ມີຄວາມສຸກໃນຊີວິດໄດ້. ມັນກໍບໍ່ໄດ້ ນັ້ນແຫຼະ ມັນບໍ່ໄດ້ໄປໃຫ້ໃຜເດືອດຮ້ອນເປັນທຸກ ເພາະຮູ້ທຳ ເອົາທຳມາໄວ້ໃນໃຈນີ້ແຫຼະ ກໍ່ປະໂຫຍດໃຫ້ເຈົ້າຂອງແຫຼະ ບໍ່ບຽດບຽນຜູ້ອື່ນ. ຖ້າຜູ້ບໍ່ມີທຳແລ້ວ ໂອ້ຍ ມີວັດຖຸມາກມາຍກໍທຸກຄືເກົ່າຫັ້ນລະ. ນີ້ແຫຼະເຫດປັດໄຈຂອງແຕ່ລະຄົນ. ແຕ່ຖ້າມີທຳກໍມີຄວາມສຸກ ມີເງິນມີທອງກໍ ຜູ້ສະຫຼາດເຂົາກໍຄືວ່າຫັ້ນລະ ສັນລະເສີນກັນໃຫ້ທານ ແມ່ນບໍ່? ຊ່ອຍສົງເຄາະ ຕາຍໄປກໍເອົາໄປນຳບໍ່ໄດ້ເງິນທອງນີ້ກໍຟ້າວເອົາເອາະ ຟ້າວຊ່ອຍເຫຼືອ ແມ່ນບໍ່? ມີໄດ້ໝັກໝົມໄວ້ ວັດຖຸຫຍັງກໍໄດ້ ພໍຊ່ອຍເພື່ອໄດ້ເອົາເອາະ ຄູບາອາຈານເພິ່ນ. ນີ້ ຈັ່ງວ່າເຮົາກໍພິຈາລະນາເບິ່ງເຈົ້າຂອງ. ເອົາ ເວົ້າທຳມະຟັງສ່ຳນີ້ແຫຼະ. ເອົາ ສາທຸ.